ܐܢܐ ܝܘܢ ܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ 12، ܟܘܪܣܐ ܩܕܡܝܐ، ܦܣܘܩܐ ܕ1، ܕܘܪܫܐ ܩܕܡܝܐ. ܐܕܝܐ ܡܫܪܚ ܢܝ ܒܕܘܪܫܐ ܩܕܡܝܐ ܐܝܬܠܢܝ ܣܗܡܐ ܩܕܡܝܐ، ܙܘܥܐ ܦܬܠܬܢܝܐ. ܩܕܡ ܕܐܙܠܢ ܠܙܘܥܐ ܦܬܠܬܢܝܐ ܐܝܬܠܢ ܐܟܐ ܕܙܘܥܐ. طبعا ܬܪܝ ܐܟܐ ܕܙܘܥܐ ܐܝܬܠܢ، ܙܘܥܐ ܡܫܢܝܢܐ ܘܗܪ ܗܕܟ ܙܘܥܐ ܦܬܠܬܢܝܐ. ܙܘܥܐ ܡܫܢܝܢܐ ܟܐ ܦܝܫܐ ܬܪܝ ܐܟܐ، ܙܘܥܐ ܚܛܝܐ ܘܗܪ ܗܕܟ ܙܘܥܐ ܚܘܕܪܢܝܐ. ܙܘܥܐ ܚܛܝܐ ܝܠܗ ܙܘܥܐ ܕܓܘܫܡܐ ܥܠ ܚܕ ܚܛܐ ܛܪܝܣܐ، ܐܝܟ ܙܘܥܐ ܕܪܕܝܬܐ ܥܠ ܚܛܐ ܛܪܝܣܐ. ܙܘܥܐ ܚܘܕܪܢܝܐ ܝܠܗ ܙܘܥܐ ܕܓܘܫܡܐ ܥܠ ܡܙܠܐ ܚܘܕܪܢܝܐ، ܪܒܐ ܡܡܬܠܬܢ ܐܝܟ ܙܘܥܐ ܕܐܪܥܐ ܚܕܪ ܫܡܫܐ. ܗܪ ܗܕܟ ܐܝܬܠܢ ܡܢ ܬܪܝ ܝܠܗ ܙܘܥܐ ܦܬܠܬܢܝܐ، ܙܘܥܐ ܕܓܘܫܡܐ ܦܬܠ ܚܕܪ ܣܪܢܐ ܡܬܚܒܐ، ܐܝܟ ܦܬܠܬܐ ܕܐܪܥܐ ܚܕܪ ܓܢܐ، ܝܥܢܝ ܐܝܟ ܦܢܟܐ، ܝܥܢܝ ܪܒܐ ܡܬܠܐ ܐܝܟ ܩܘܪܨܐ ܐܝܡܢ ܕܟܐ ܦܬܠ، ܝܥܢܝ ܕܘܠܒܐ ܝܢ ܬܐܪ ܕܪܕܝܬܐ ܐܝܡܢ ܕܟܐ ܦܬܠܐ. ܐܕܝܐ ܒܬ ܐܙܠܢ ܐܝܬܠܝ ܚܕ سؤال ܝܐܡܪ ܠܡܐ ܙܘܥܐ ܚܘܕܪܢܝܐ ܝܠܗ ܕܝܠܢܝܐ ܡܢ ܙܘܥܐ ܦܬܠܬܢܝܐ؟ ܣܒܒ ܟܠ ܚܕ ܢܘܩܙܐ ܡܢ ܢܘܩܙܐ ܕܓܘܫܡܐ ܛܡܝܡܐ ܫܒܘܩ ܡܢ ܢܘܩܙܐ ܕܢܦܝܠܐ ܥܠ ܣܪܢܐ، ܐܝܡܢ ܕܦܬܠܝ ܡܙܝܥܝ ܙܘܥܐ ܚܘܕܪܢܝܐ. ܙܘܥܐ ܝܠܗ ܡܐ؟ ܝܠܗ ܙܘܥܐ ܚܘܕܪܢܝܐ. ܗܪ ܗܕܟ ܐܝܬܠܝ ܚܕ ملاحظة ܝܐܡܪܐ ܐܣܩܐ ܝܠܗ ܫܡܗܬܐ ܕܙܘܥܐ ܚܘܕܪܢܝܐ ܠܢܘܩܙܐ ܒܡܦܠܚܬܐ ܕܟܡܝܘܬܐ ܚܛܝܐ. ܩܡܘ ܝܠܗ ܐܣܩܐ، ܩܡܘ ܝܠܗ ܙܚܡܬ؟ ܣܒܒ ܐܝܬܠܢܝ ܨܘܒܐ ܕܙܘܥܐ ܐܡܝܢܐܝܬ ܟܐ ܡܫܚܠܦܐ ܝܢܐ، ܣܒܒ ܨܘܒܐ ܕܙܘܥܐ ܟܐ ܦܝܫ ܡܫܘܚܠܦܐ. ܐܕܝܐ ܐܝܬܠܢܝ ܚܕܝܘܬܐ ܕܡܫܚܬܐ ܕܙܘܝܬܐ، ܙܘܝܬܐ ܡܨܚ ܡܫܚܚ ܠܗ ܚܕܝܘܬܐ ܕܣܗܡܐ، ܚܕܝܘܬܐ ܕܡܫܚܬܐ ܕܝܗ ܒܡܢܝܢܐ ܕܬܠܝܬܐ ܝܐܡܪܚ revolution ܝܢ ܕܪܓܐ degree ܝܢ radian، ܝܢ radian. ܘܐܢܐ ܚܕܝܘܬܐ ܐܚܢܝ ܟܐ ܡܬܒܚ ܠܗܝ، ܐܚܢܝ ܟܐ ܡܬܒܚ ܠܗܝ، ܡܐܟ ܚܕ مقياس ܝܠܗܝ، ܘܠܐ ܐܢ ܐܕܟܢܝ ܥܠ ܚܩܘܬܐ، ܐܝܬܠܢ ܙܘܝܬܐ ܠܝܬ ܠܗ ܚܕܝܘܬܐ ܕܡܫܚܬܐ، ܣܒܒ ܚܕܝܘܬܐ delta S ܝܠܗ، delta theta ܝܠܗ delta S ܥܠ R، ܝܢ delta theta ܝܠܗ S ܥܠ R، S ܝܠܗ ܡܬܪ ܘ M ܝܠܗ ܡܬܪ، ܦܟܠ ܬܪܘܝ ܦܝܫܝ اختصار، ܒܣ ܐܚܢܝ ܟܐ ܡܬܒܚ ܠܗ radian، ܟܐ ܡܬܒܚ ܠܗ ܡܐ؟ Radian. ܡܐ ܝܠܗ radian؟ ܚܘܪ ܕܐܗܐ ܙܘܥܐ ܟܕ ܐܝܬܠܢܝ ܙܘܥܐ ܚܘܕܪܢܝܐ، ܐܝܡܢ ܡܫܢܐ ܓܘܫܡܐ ܡܢ A ܗܠ B، ܬܗܘܐ ܠܝ ܐܟܐ ܐܝܬܠܢ ܙܘܝܬܐ ܩܢܛܪܘܢܝܬܐ delta theta، ܘܐܝܐ ܝܠܗ delta S، ܝܠܗ ܝܘܪܟܐ ܕܩܫܬܐ. ܐܝܡܢ ܕܗܘܐ ܝܘܪܟܐ ܕܩܫܬܐ ܫܘܝܐ ܥܡ delta S، ܝܐܡܪܚ ܠܗ ܐܘܐ ܝܠܗ 1 radian، ܝܠܗ ܟܡܐ؟ ܝܠܗ 1 radian. ܝܥܢܝ radian ܝܠܗ ܙܘܝܬܐ ܩܢܛܪܘܢܝܬܐ، ܐܝܡܢ ܕܗܘܐ ܠܝ ܫܘܝܐ ܕܐܗܐ ܩܫܬܐ delta S ܝܢ S، ܗܘܝܐ يساوي ܩܐ R ܝܢ ܦܠܓܐ ܕܩܛܪܐ، ܦܠܓܐ ܕܩܛܪܐ. ܘ1 radian ܝܠܗ 57.3 revolution. 1 radian ܝܠܗ ܗܕܟܐ، عفوا، degree، ܘܗܪ ܗܕܟ ܡܨܚ ܡܫܚܠܦܚ ܠܗ ܠ revolution. معنى ܕܝܗ 1 radian ܝܠܗ 57.3 degree، degree ܝܢ ܕܪܓܐ ܝܐܡܪܚ ܠܗ، ܝܢ ܡܨܚ ܡܫܚܠܦܚ ܠܗ ܥܒܕܚ ܦܝܫܐ 0.16 تقريبا revolution. طبعا ܠܡܐ ܐܡܪܢ radian ܠܐ ܝܠܗ ܚܕܝܘܬܐ ܕܡܫܚܬܐ ܓܘ system ܕ SI، ܓܘ نظام الأممي ܝܐܡܪܚ ܠܗ SI، ܣܒܒ ܐܡܪܢܝ delta S ܝܠܗ ܡܬܪ ܘ R ܝܠܗ ܡܬܪ، ܦܝܫܝ اختصار، ܦܐ ܐܝ أصلا ܠܝܬ ܠܗ ܚܕܝܘܬܐ ܕܡܫܚܬܐ. ܩܐ ܫܚܠܦܬܐ ܕܙܘܝܬܐ ܡܢ theta ܒ radian، ܡܢ degree ܩܐ radian، ܐܘܐ قانون ܡܦܠܚ ܠܗ. ܐܢ ܗܘܐ ܠܢ theta ܒ degree، ܡܫܚܠܦܚ ܠܗ ܠ radian، ܒܬ ܐܡܪܚ theta ܒ radian ܝܠܗ pi ܥܠ 180 ܒ theta ܒ degree. ܘܒܟܐܝܬ ܕܘܣ ܝܠܗ ܗܪ ܡܨܚ ܡܐܟܐ ܐܡܪܚ ܡܫܚܠܦ ܠܗ theta ܡܢ radian ܥܠ degree، ܐܟܐ theta ܒ degree، ܦܝܫܐ theta ܒ radian ܥܠ ܡܐ؟ ܥܠ pi ܥܠ 180، ܘܐܝܐ ܒܩܠܒܐ ܦܝܫܐ theta ܒ degree 180 degree ܥܠ pi ܒ theta ܒ radian. ܐܢܐ قانون ܪܒܐ مهم ܝܠܗ ܒܝܠܦܚ ܠܗ ܡܢ ܠܒܢ. ܘܗܕܝܐ ܐܟܐ ܐܝܬܠܝ theta ܒ radian ܟܠ ܥܕܢܐ ܝܠܗ theta ܒ revolution ܒܘܬ 2 pi، ܝܥܢܝ ܝܗܒܠ ܠܢ revolution ܡܨܚ ܡܫܚܠܦܚ ܠܗ ܠ radian ܒܬ ܥܒܕܚ ܠܗ ܒܘܬ 2 pi، ܘ2 pi ܝܠܗ 6.28. ܘܗܪ ܗܕܟ theta ܒ revolution، ܐܢ ܐܡܪܚ ܡܐ ܝܠܗ ܡܢܝܢܐ ܕܬܠܝܬܐ ܝܢ ܕܘܪܝܬܐ ܝܢ revolution، ܒܬ ܐܡܪܬ ܝܢܐ ܝܠܗ theta ܒ radian ܥܠ 200، عفوا، ܥܠ 2 pi. ܥܠ 2 pi، ܝܢ 6.28. ܘܡܨܚ رأسا ܐܢ ܗܝܐ ܒ degree ܙܐ ܡܫܚܠܦܚ ܠܗ ܥܒܕܚ ܠܗ revolution، ܐܢ ܝܗܒܠ ܠܢ ܒ degree ܡܨܚ ܒܚܕ خطوة ܐܡܪܚ ܢܝ theta ܟܡܐ ܝܠܗ ܒ degree، ܦܠܚ ܥܠ 360، ܣܒܒ ܚܕ ܕܘܪܬܐ ܝܠܗ 360. ܗܕܝܐ ܐܝܬܠܢ ܛܘܦܣܐ ܥܠ ܕܐܢܐ ܩܢܘܢ̈ܐ، ܚܕ ܛܘܦܣܐ ܗܘܠ ܒܡܫܚܠܦ ܐܢܐ ܙܘܝܬ̈ܐ ܡܢ ܕܪܓܐ ܥܠ radian. طبعا قانون ܝܠܗ pi ܥܠ 180 degree ܒܘܬ theta ܒ degree، ܒܣ ܡܥܘܕܚ ܫܘܦ ܟܠ ܚܕ ܡܢܝܗܝ، ܟܠ ܚܕ ܙܘܝܬܐ، ܚܙܐ ܟܡܐ ܝܠܗ، مثلا 180، ܐܟܐ ܡܘܬܒܠܢ 180، ܦܝܫܐ اختصار، ܦܝܫܐ pi. ܘܗܪ ܗܕܟ ܐܝܡܐ ܙܘܝܬܐ ܕܗܘܐ ܠܢ، ܒܣ ܡܥܘܕܚ ܫܘܦ ܗܕܝܐ، ܩܢܘܢܐ ܝܠܗ theta ܒ radian ܝܠܗ يساوي pi ܥܠ 180 ܒܘܬ theta ܒ degree. ܐܝܬܠܝ ܚܕ ملاحظة، ܐܝܡܢ ܕܗܘܐ ܠܢ ܚܘܕܪܐ ܟܡܝܠܐ، ܚܘܕܪܐ ܟܡܝܠܐ ܣܝܚ ܕܝܪܐ ܕܚܘܕܪܐ ܝܠܗ 2 pi R. 2 pi R، ܘ R ܝܠܗ D ܥܠ 2، D ܝܠܗ ܩܛܪܐ، ܝܢ قطر ܝܐܡܪܚ ܠܗ، ܕܘܢܝܐ ܝܠܗ ܝܗܒܠ ܠܢ ܩܛܪܐ، ܝܢ ܩܛܪܐ، ܦܠܚ ܠܬܪܝ. R ܡܨܚ ܦܠܛ ܐܡܪܚ ܢܝ ܝܠܗ يساوي C ܥܠ 2 pi. ܐܢܐ ملاحظات ܣܢܩܠܐ. ܗܕܝܐ ܩܕ ܫܚܠܦܚ ܠܗ زاوية، ܚܕ ܛܘܦܣܐ ܒܚܫܐ ܐܢܐ ܙܘܝܬܐ ܡܫܚܠܦ ܠܗ ܡܢ radian ܥܠ ܕܪܓܐ. ܡܢ radian ܥܠ ܕܪܓܐ، ܒܕ ܐܡܪ theta ܒ degree ܝܠܗ 180 degree ܥܠ pi ܒܘܬ theta ܒ radian. ܘܡܥܘܕܚ ܢܝ ܟܠ ܚܕ ܡܢܝܗܝ، ܟܠ ܚܕ ܡܥܘܕܚ ܟܡܐ ܝܠܗ ܐܢܐ ܬܝܢ ܗܝܘܠܐ ܠܘܟ ܦܠܛܐ ܠܢ، ܡܐܟ حاسبة ܦܠܛܐ ܠܢ، ܐܢ ܚܕ ܡܢ ܕܐܢܐ نواتج. ܐܝܬܠܢ ܫܚܠܦܬܐ ܡܢ delta theta، ܡܢ revolution، ܡܢ ܡܢܝܢܐ ܦܬܠܝܬܐ ܥܠ radian، ܩܕ ܡܫܚܠܦܚ ܠܗ theta، ܝܢ delta theta، ܡܢ revolution ܥܠ radian، ܕܐܡܪܚ ܢܝ ܒܬ ܥܒܕܚ ܠܗ delta theta ܒ radian ܝܠܗ delta theta ܒ revolution ܒܘܬ 2 pi، ܒܬ ܥܒܕܚ ܠܗ ܒܘܬ 2 pi. ܡܢ revolution، مثلا ܡܢ ܠܘܟ ܐܝܬܠܝ 10 ܦܬܠܝܬܐ، ܕܐܡܪܬ 10 ܒܘܬ 2 pi. ܝܥܢܝ ܐܡܐ ܗܘܝܐ ܐܝܡܐ رقم ܒܬ ܥܒܕܚ ܠܗ ܒܘܬ 2 pi، ܦܠܛܐ ܠܢ theta ܒ radian. ܘܗܘܦܟܐܝܬ ܕܘܣ ܝܠܗ ܐܝܡܢ ܫܚܠܦܚ ܠܗ ܡܢ radian ܥܠ revolution، ܡܫܚܠܦܚ ܠܗ ܙܘܝܬܐ، ܒܬ ܥܒܕܚ ܠܗ ܦܠܚ 2 pi، ܐܘܐ قانون theta ܒ revolution ܝܠܗ theta ܒ radian ܥܠ 2 pi. ܘܟܡܐ ܕܗܘܐ ܗܝܘܠܐ ܠܢ، ܡܨܚ ܥܒܕܚ ܠܗ ܦܠܚ 2 pi، ܦܠܛܐ ܠܢ revolution. ܪܒܐ سؤال ܗܘܠ ܒܐܡܪܐ ܡܐ ܝܠܗ ܡܢܝܢܐ ܦܬܠܝܬܐ ܕܕܘܠܒܐ ܝܢ tire ܕܬܢܒܠ. ܕܐܡܪܬ ܝܢܐ ܟܡܐ ܕܝܠܗ ܗܝܘܠܐ ܠܘܟ ܡܦܠܛܬܐ ܒ radian ܘܡܬܘܕܐ ܦܠܚ 2 pi. ܗܪ ܗܕܟ ܟܠ ܐܝܡܢ ܫܪܚ سؤال ܓܘ ܕܗܘ فصل ܘܓܘ ܕܗܘ ܕܐܕܐ ܓܝ ܓܪܓ ܟܠ ܥܕܢܐ ܡܬܒܚ ܠܗ theta ܘܡܫܚܠܦܚ ܠܗ ܠ radian. ܐܠܐ ܐܢ ܗܘ طالب ܡܢܢ، ܐܝ ܚܕ ܡܢܕܝ ܓܘܕܐ ܝܠܗ. ܗܪ ܗܕܟ ܐܢ ܗܘܐ ܠܢ مثلا ܒ degree ܡܨܚ رأسا ܡܫܚܠܦܚ ܠܗ ܒ revolution، ܐܢ ܥܒܕܚ ܠܗ ܦܠܚ 360، ܣܒܒ ܚܕ rev ܝܠܗ 360 degree. ܘܓܘ ܬܢܝܬܐ ܕܣܗܡܐ ܐܢܐ زوايا ܗܘܠ ܗܝܘܠܐ ܝܠܗ 128 ܘ35، ܡܨܚ ܡܫܚܠܦܚ ܠܗ، ܡܫܚܠܦ ܠܗ ܥܠ radian، قانون مباشر ܝܠܗ، theta ܒ radian ܝܠܗ pi ܥܠ 180 ܒܘܬ theta ܒ degree. ܡܥܘܕܚ ܫܘܦܐ ܦܠܛܝ ܠܢ ܐܢܐ ܟܡܝܘܬܐ، ܐܢܐ ܟܡܝܘܬܐ. ܗܪ ܗܕܟ ܐܝܬܠܝ ܓܘ ܕܐܘܐ، ܓܘ سؤال ܬܢܝܬܐ ܕܣܗܡܐ، سؤال 2 ܗܘܠ ܒܐܡܪܐ ܠܢ ܐܢ ܗܘܐ ܠܢ ܚܕ ܒܩܬܐ ܗܘܝܐ ܥܠ ܪܚܩܘܬܐ ܕ5 سنتيم ܡܢ ܩܢܛܪܘܢ ܕܩܘܪܨܐ، ܦܬܠܐ، ܐܟܐ ܐܝ ملاحظة، ܦܬܠܐ ܒܨܘܒܐ ܕܩܛܒܐ ܕܣܥܬ. ܦܬܠܐ ܒܨܘܒܐ، ܡܥܢܝܐ ܕܝܗ إشارة ܕܝܗ ܦܝܫܐ ܓܠܘܣܬܐ. ܗܘܠ ܒܐܡܪܐ ܘܐܢ ܗܘܠ ܗܝܘܠܐ ܠܢ ܗܪ ܗܕܐ ܝܪܚܐ ܕܩܫܬܐ ܗܘܠ ܗܝܘܠܐ ܠܢ، ܐܝܐ ܝܪܚܐ ܕܩܫܬܐ delta S ܝܢ S، ܒܥܝܐ ܡܢܢ ܡܙܝܚܢܘܬܐ، ܡܐ ܝܠܗ ܡܙܝܚܢܘܬܐ، ܒܬ ܐܡܪܚ ܢܝ delta theta ܝܠܗ delta S ܥܠ R، ܒܣ ܬܪܘܝ إشارة ܕܝܗ ܐܟܐ ܡܐ ܝܠܗ ܓܠܘܙܐ، ܐܢܐ ܐܟܐ ܓܠܘܙܐ ܓܪܓ ܡܬܒܚ ܠܗ، ܦܦܠܛܐ ܠܝ delta theta ܓܠܘܙܐ ܕܚܕ. إذن إشارة ܐܟܐ ܝܠܗ ܟܡܐ ܓܠܘܣܬܐ، ܩܕ ܦܝܫܐ ܓܠܘܣܬܐ ܟܠ ܥܕܢܐ. ܐܢ ܗܘܝ ܓܠܘܙܐ ܡܥܢܝܐ ܕܝܗ ܝܠܗ، ܓܪܓ ܝܕܥܚ ܐܢ ܗܘܝܐ ܓܠܘܙܐ، ܡܥܢܝܐ ܕܝܗ ܝܠܗ ܒܨܘܒܐ ܕܩܛܒܐ ܕܫܥܬܐ. ܗܕܝܐ ܒܬ ܐܬܚ ܢܝ ܐܝܬܠܢ ܠܬܢܝܬܐ ܕܦܣܘܩܐ، ܒܗܘ سؤال ܗܪ مباشر، ܡܐ ܝܠܗ pi radian ܒܕܪܓܐ، ܡܫܚܠܦ ܠܗ ܒܕܪܓܐ، ܗܪ شفهي ܡܨܚ ܡܫܚܠܦܚ ܠܗ، ܒܬ ܐܡܪ قانون theta ܒ degree ܝܠܗ 180 ܥܠ pi ܒܘܬ theta ܒ radian. ܡܥܘܕܚ ܢܝ ܦܠܛܐ ܠܢ ܐܝ ܟܡܝܘܬܐ ܕܝܠܗ ܐܟܐ. ܦܐ ܗܘܠ ܐܡܝܪܐ ܡܐ ܝܠܗ ܡܢܝܢܐ ܦܬܠܝܬܐ، شفهي ܝܕܥܚ ܟܡܐ ܦܬܠܝܬܐ. Pi radian ܡܥܢܝܐ ܕܝܗ ܝܠܗ ܦܠܓܐ ܕ revolution. ܘܡܨܚ ܡܛܒܩܚ قانون ܕܐܡܪܚ ܢܝ theta ܒ rad ܥܠ 2 pi، ܦܠܛܐ ܠܢ ܦܠܓܐ ܕ revolution. ܗܪ ܗܕܟ سؤال ܕܐܪܒܥܐ مباشر ܝܠܗ. سؤال ܕܚܡܫܐ، ܐܘ سؤال ܒܫܪܚܢ ܠܗ ܚܘ ܒܘ ܦܣܛܘܠ ܒܐܡܪܐ ܐܢ ܩܛܥ ܠܝ ܚܕ ܢܘܩܙܐ، ܠܚܕ ܚܘܕܪܐ، ܢܘܩܙܐ، ܚܘܕܪܐ ܕܕܘܠܒܐ، ܩܫܬܐ ܝܘܪܟܐ ܕܝܗ ܝܠܗ 2.5. ܐܝܡܢ ܕܗܘܐ ܠܝ ܝܘܪܟܐ ܕܩܫܬܐ delta S ܚܕ ܐܝܬܠܗ ܟܡܐ؟ 2.5. ܘܐܚܪܝܐ ܗܘܠ ܒܐܡܪܐ ܐܢ ܗܘܝܐ ܙܘܝܬܢ ܓܘ ܕܐܝܐ حالة ܟܡܐ؟ 35 degree. ܘܒܝܓܗ ܗܘܠ ܒܐܡܪܐ ܐܢ delta theta ܦܝܫܬܐ 35 راديان. طبعا ܐܟܐ 35 ܐܝܡܢ ܕܝܘܪܟܐ ܕܩܫܬܐ ܗܘܐ 143 متر. ܘܐܚܪܝܐ ܗܘܠ ܒܐܡܪܐ ܘܩܛܥ ܠܗ ܐܘܐ ܢܘܩܙܐ ܒܬܪ ܗܕܐ 35 ܒܬܠܝܬܐ، ܐܟܐ ܝܠܗ 35 delta theta، 35 ܒܬܠܝܬܐ، ܒܫܪܚ ܠܗ ܥܠ راديان، ܒܬ ܥܒܕܚ ܠܗ ܒܘܬ 2 pi ܦܝܫܐ راديان. ܐܝܡܢ ܕܗܘܝܐ ܐܝܐ ܚܘܪ ܒܥܕ ܬܘܐ ܠܝ، ܐܢ ܐܝܡܢ ܕܗܘܝܐ delta S ܝܘܪܟܐ ܕܩܫܬܐ، ܝܥܢܝ ܝܘܪܟܐ 900 متر، 900 متر. ܡܐ ܝܠܗ ܦܠܓܐ ܕܩܛܪܐ؟ طبعا ܦܠܓܐ ܕܩܛܪܐ ܩܐ ܚܕ ܢܘܩܙܐ ܠܐ ܫܚܠܦ ܝܠܗ ܣܬܝܬܐ. ܦܓܕܢ ܐܢ ܬܠܬܐ حالات ܩܡ ܗܘܐ ܠܝ، ܐܢ ܬܠܬܐ حالات ܩܐ ܚܕ ܡܢܝܗܝ، ܗܪ ܚܕ ܡܢܝܗܝ ܡܛܒܩܢ، ܡܨܢ ܦܠܛܚ ܠܗ ܩܐ ܟܠܝܗܝ ܝܠܗ ܚܕ. ܗܕܝܐ ܒܬ ܝܕܥܢ ܐܟܐ ܐܝܡܢ ܕܝܗܘܐ delta S 143 ܚܕ متر، delta theta ܝܗܘܐ 35 راديان. ܡܐ ܝܠܗ مجهول؟ ܦܠܓܐ ܕܩܛܪܐ ܝܥܢܝ R. R ܝܠܗ delta S ܥܠ delta theta، ܘܝܠܗ 143 ܥܠ 35، ܘܝܠܗ يساوي 4.1 متر، ܘܩܐ ܟܠܝܗܝ ܡܛܒܩܐ ܕܬܠܝ ܦܠܛܐ ܠܢ 4.1 متر. ܗܕܝܐ ܐܝܬܠܢ ܡܙܝܚܢܘܬܐ ܕܙܘܝܬܐ ܘܗܪ ܗܕܐ ܦܬܠܬܐ. ܡܐ ܝܠܗ ܡܙܝܚܢܘܬܐ ܕܙܘܝܬܐ؟ ܡܙܝܚܢܘܬܐ ܕܙܘܝܬܐ ܟܕ ܪܡܙܐ ܕܝܗ ܝܠܗ delta theta، ܝܠܗ ܙܘܝܬܐ ܕܦܬܠܬܐ ܕܢܘܩܙܐ ܝܢ ܣܪܢܐ ܝܢ ܓܘܫܡܐ ܒܨܘܒܐ ܡܬܚܡܚ ܕܪ ܣܪܢܐ ܕܦܬܠܬܐ. ܐܢܐ ܓܪܓ ܟܠܝܗܝ ܕܐܢܝ ܝܕܥܚ delta theta ܘܗܪ ܗܕܐ delta S ܘܗܪ ܗܕܐ alpha ܘ omega، ܐܢܐ ܐܚܪܝܐ ܒܫܩܠܚ ܠܗ tau. ܐܢ ܗܘܝ ܗܘܦܟܐ ܕܩܛܘܫܥܬܐ، معنى ܕܝܗ ܝܠܗ ܣܝܘܡܐ. ܐܢ ܗܘܝ ܒܨܘܒܐ ܝܠܗ ܓܠܘܙ. ܐܢ ܗܘܝ ܒܨܘܒܐ ܝܠܗ ܓܠܘܙ. ܐܝܬܠܢ ܚܕ ܛܘܦܣܐ، ܗܘܠ ܐܡܝܪܐ ܐܢ ܗܘܐ ܠܢ ܚܕ ܪܟܒܐ ܥܠ ܣܘܣܐ ܛܥܠܬܐ ܘܦܬܠ ܒܨܘܒܐ ܕܩܛܒܐ ܕܣܥܬ. معنى ܕܝܗ delta theta ܘ delta S ܝܠܗ ܓܠܘܙܐ. ܝܘܪܟܐ ܕܩܫܬܐ ܗܘܠ ܗܘܐ ܠܗ ܗܕܟܐ ܚܕ ܝܘܪܟܐ ܕܩܫܬܐ ܐܝܬܠܢ. ܘܐܢ ܝܬܒ، ܐܢ ܡܙܝܚܢܘܬܐ ܕܝܗ ܗܘܝܐ ܒܙܘܝܬܐ، تقريبا ܐܝ ܙܘܝܬܐ delta theta ܗܘܠ 365، ܟܡܐ ܗܘܐ ܦܠܓܐ ܕܩܛܪܐ R ܒܥܝ ܡܢܢ. ܐܚܢܝ ܫܘܪܝܐ ܐܘ ܡܫܚܠܦܚ ܠܗ راديان، ܒܬ ܐܡܪܚ delta theta ܒ radian ܝܠܗ pi ܥܠ 180 degree ܒܘܬ theta ܒ degree. إذن خطوة ܩܕܡܝܬܐ، 165 ܩܡ ܫܚܠܦܚ ܠܗ ܠܡܐ ܡܢܕܝ؟ ܠ radian. ܘܐܚܪܝܐ ܒܬ ܝܕܥܚ ܐܝܬܠܢ قانون، ܡܐ ܝܐܡܪ ܝܢܐ؟ ܝܐܡܪ delta theta ܝܠܗ delta S ܥܠ R، معنى ܕܝܗ R ܝܠܗ delta S ܥܠ delta theta، ܘܬܪܘܝ إشارات سالب ܝܠܗ، ܦܠܛܐ ܠܢ تقريبا 4 ܝܢ 3.99. ܒܣ ܗܘܝܐ ܚܕ ملاحظة ܓܪܓ ܝܕܥ، R ܝܥܢܝ ܟܡܝܘܬܐ ܕܠܐ ܝܠܗ ܨܘܒܐ، ܕܠܝܬ ܠܗ ܨܘܒܐ، ܟܠܝܗܝ ܥܕܢܐ ܝܠܗ ܣܝܘܡܐ. ܠܐ ܗܘܝܐ R ܦܝܫܐ ܓܠܘܙܬܐ. ܗܪ ܗܕܟ ܫܪܪܬܐ ܐܝܬܠܢ مباشر ܝܠܗ ܒܫܪܝܬܘ ܠܗ. ܐܦ ܐܢܐ ܒܣ ܦܠܛܬܝ مجهول، ܒܣ ܐܝܡܢ ܫܪܝܬܐ ܝܠܗ ܐܢܐ مثلا ܐܟܐ ܐܝܬܠܝ، ܗܘܠ ܒܐܡܪܐ ܠܝ ܐܟܐ ܥܒܕ ܠܗ ܠܝ ܡܫܚܠܦ ܠܗ ܥܒܕ ܠܗ ܒ degree، ܐܟܐ ܐܝܬܠܢ ܗܘܠ ܒܐܡܪܐ ܥܒܕ ܠܗ ܒ radian، ܝܥܢܝ ܐܝ مجهول ܘܐܟܐ ܦܠܛ ܒ radian، ܐܟܐ ܐܝܬܠܢ ܒ degree. ܐܝܬܠܢ ܣܘܪܗܒܐ ܕܙܘܝܬܐ omega ܘܗܪ ܗܕܟ ܐܝܬܠܢ مصعد ܦܬܠܬܐ. ܣܘܪܗܒܐ ܕܙܘܝܬܐ ܘܗܪ ܗܕܟ ܐܝܬܠܢ مصعد ܦܬܠܬܐ. طبعا ܕܝܕܥܚ ܣܘܪܗܒܐ ܕܙܘܝܬܐ ܘمصعد ܦܬܠܬܐ. ܣܘܪܗܒܐ ܕܙܘܝܬܐ omega ܝܠܗ مصعد ܙܒܢܝܐ ܕܦܬܠܬܐ ܕܓܘܫܡܐ ܚܕܪ ܣܪܢܐ ܡܬܚܒܐ. ܘܡܫܚ ܝܢܐ ܒ radian ܓܘ ܪܦܦܐ. ܝܢ ܡܨܚ ܐܡܪܚ ܝܠܗ ܡܨܥܐ ܙܒܢܝܐ ܕܫܘܚܠܦܐ ܕܡܙܝܚܢܘܬܐ ܙܘܝܬܢܝܬܐ. ܡܨܚ ܐܡܪܚ ܒܐܘܐ ܦܨܠܐ ܝܠܗ ܡܨܥܐ ܙܒܢܝܐ ܕܫܘܚܠܦܐ ܕܡܐ ܡܢܕܝ؟ ܕܡܙܝܚܢܘܬܐ ܙܘܝܬܢܝܬܐ. ܘܗܪ ܗܕܟ ܐܝܬܠܢ ܩܢܘܢܐ ܕܝܗ، omega، ܟܕ ܫܩܠܚ omega average ܝܠܗ، omega average ܟܠܝܗܝ ܥܕܢܐ ܝܠܗ ܡܐ ܡܢܕܝ؟ ܝܠܗ omega average ܝܠܗ delta theta ܥܠ delta t، delta theta ܥܠ delta t. ܘطبعا ܡܨܚ ܐܡܪܚ omega average ܝܠܗ omega initial ܝܬܪ omega final ܥܠ ܬܪܝ. ܐܢ ܗܘܐ ܠܝ مثلا ܡܨܥܐ معدل ܗܘܐ ܠܢ، ܡܨܚ ܡܦܠܛܚ ܡܨܥܐ ܕܝܗ، ܚܙܚ ܟܡܐ ܝܠܗ ܡܨܥܐ ܕܝܗ، ܦܡܨܥܐ ܡܨܚ ܡܦܠܛܚ ܠܗ. ܐܢ ܗܘܐ ܠܢ ܚܕ ܥܕܢܐ ܗܘ ܝܗܒܠ ܠܢ delta theta، ܗܘ ܝܗܒܠ ܠܢ مثلا مباشر ܝܠܗ ܝܗܒܠ ܠܢ، ܐܢ ܗܘ ܝܗܒܠ ܠܢ مباشر ܐܟܐ ܒܣ revolution ܡܫܚܠܦܚ ܠܗ ܒܬ ܥܒܕܚ ܠܗ radian، ܒܬ ܥܒܕܚ ܠܗ ܒܘܬ 2 pi. ܦܐ omega average ܝܠܗ 2 pi ܒܘܬ delta theta. ܦܠܛܐ ܠܘܟ ܚܕܟܡܝܘܬܐ، ܦܠܛܐ ܠܘܟ ܚܕܟܡܝܘܬܐ. ܝܥܢܝ ܠܐ ܝܠܗ معنى ܕܝܗ ܐܘ ܝܠܗ ܚܕ قانون ܚܕܐ، ܗܪ ܐܘ قانون ܗܘܠܬ ܠܢܝ، ܒܣ ܡܨܚ ܢܝ ܡܛܒܩܚ ܠܗ، ܐܝܡܢ ܕܗܘܐ ܠܝ delta theta revolution ܡܫܚܠܦܢܗ ܡܢ revolution ܥܠ ܡܐ ܡܢܕܝ؟ ܥܠ radian. ܗܕܝܐ ܒܬ ܐܬܝܢ ܐܝܬܠܢܝ ܚܕ ܛܘܦܣܐ ܐܟܐ، ܘܓܘ ܕܐܗܐ ܛܘܦܣܐ ܗܘܠ ܝܗܒܠ ܠܢ، ܗܘܠ ܒܐܡܪܐ ܢܝܪܪܝ ܝܬܒ ܥܠ ܟܘܪܣܝܐ ܦܬܠܢܐ ܟܕ ܦܬܠ ܒܨܘܒܐ ܚܘܒܟܐ ܒܦܬܠܬܐ ܕܩܛܒܐ ܕܫܬܐ. ܦܐ ܐܟܐ ܡܐ ܐܝܬܠܢܝ ܒܕܐܝܐ حالة ܝܠܗ ܒܝܗܒܠ ܠܢ، ܡܐ ܐܡܝܪ ܠܢ؟ ܗܘܠ ܒܐܡܪܐ ܚܘܒܟܐ. ܡܕܡ ܕܝܠܗ ܒܐܡܪܐ ܠܝ ܚܘܒܟܐ، ܐܢܐ خلاص ܐܢܐ ܐܟܐ ܨܘܒܝ ܝܠܗ ܡܐ ܡܢܕܝ؟ ܣܝܘܡܐ. ܗܘܠ ܝܗܒܠ ܠܝ ܐܟܐ omega ܝܠܗ 4 radian ܥܠ second، ܘܗܪ ܗܕܟ ܡܙܝܚܢ ܘܦܐ ܙܘܝܬܢܝܬܐ. ܦܐ ܡܐ ܒܥܝ ܡܢܢ؟ ܗܘܠ ܒܐܡܪܐ ܡܐ ܝܠܗ delta t، ܡܐ ܝܠܗ ܡܬܚܐ ܣܢܝܩܐ، معنى delta t ܝܠܗ delta theta ܥܠ omega، ܘܪܐܣܢ ܦܠܛܐ ܠܢ تقريبا 6.3 second. ܐܝܬܠܢܝ ܫܪܪܬܐ ܕܚܕ ܒܝܬ، ܗܘܠ ܝܗܒܠ ܠܢ ܓܘ ܕܐܗܐ ܫܪܪܬܐ، ܗܘܠ ܒܐܡܪܐ ܐܢ ܗܘܐ ܠܝ ܚܕ tire، ܚܕ ܕܘܠܒܐ ܕܪܕܝܬܐ، ܦܬܠܐ ܒܣܘܪܗܒܐ ܟܕ ܡܨܥܕܝ ܗܕܟܐ 29 ܝܠܗ، ܡܐ ܝܠܗ ܡܬܚܐ ܣܢܝܩܐ ܕܦܬܠ ܕܘܠܒܐ ܬܠܬܐ ܦܬܠܝܬ̈ܐ؟ ܝܥܢܝ ܡܐ ܒܥܝ ܡܢܢܝ؟ ܡܬܚܐ ܙܒܢܝܐ delta t، ܒܣ ܒܫܪ ܟܡܐ ܦܬܠ؟ ܬܠܬܐ ܦܬܠܝܬ̈ܐ ܘܦܠܓܐ، ܬܠܬܐ ܘܦܠܓܐ، ܝܥܢܝ delta theta ܝܠܗ 3.5 revolution، 3.5 revolution. ܦܐ ܒܬ ܥܒܕܚ ܢܝ ܐܟܐ ܫܘܪܝܐ delta theta ܡܫܚܠܦܚ ܠܗ ܡܢ revolution ܥܠ ܡܐ؟ ܥܠ radian. Delta theta ܒܬ ܥܒܕܚ ܠܗ ܒܘܬ 2 pi، ܦܠܛܐ ܠܝ تقريبا 22 radian. ܦܐ ܡܐ ܒܥܝ ܡܢܢ ܐܟܐ delta t؟ Delta t ܐܟܐ ܝܠܗ delta theta ܥܠ omega، delta t ܝܠܗ delta theta ܥܠ omega. ܡܥܘܕܚ ܦܠܛܐ ܠܢ 0.76. ܘܓܘ ܕܐܢܐ، ܐܢܐ ܒܣ ܐܝܡܢ ܫܪܬ ܐܘ جدول، ܐܢܐ جدول ܐܟܐ ܐܝܬܠܢܝ revolution ܝܠܗ ܡܫܚܠܦܬܐ ܥܠ radian، revolution ܒܘܬ 2 pi ܩܕ ܦܝܫܐ radian، ܘܐܟܐ ܐܚܪܬܐ تطبيق مباشر للقانون. ܐܕܝܐ ܒܬ ܥܒܕܚ ܢܝ ܐܝܬܠܢܝ ܬܢܝܬܐ ܕܣܗܡܐ، سؤال 3، ܗܘܠ ܒܐܡܪܐ ܙܝܥܐ ܪܟܒܐ ܕܕܪܟܬܐ ܒܡܙܠܐ ܚܘܕܪܢܝܐ ܟܕ ܩܛܥ ܦܠܓܐ ܕܡܙܠܐ. ܐܝ ܪܒܐ مهم ܝܠܗ، ܦܠܓܐ ܕܡܙܠܐ. ܗܕܝܐ ܐܝܬܠܢܝ ܚܕ ܕܘܪܬܐ ܟܡܝܠܬܐ، ܐܢ ܩܛܥ ܠܗ ܦܠܓܐ ܕܡܙܠܐ معنى ܕܝܗ ܡܢ ܕܐܟܐ تقريبا ܗܠ ܠܐܟܐ معنى ܕܝܗ ܝܠܗ ܦܠܓܐ ܕrevolution، ܦܠܓܐ ܕrevolution ܝܠܗ تقريبا pi، ܒܡܬܚܐ ܙܒܢܝܐ 10 second. ܡܐ ܝܠܗ ܣܘܪܗܒܐ ܕܙܘܝܬܐ ܡܨܥܝܐ؟ طبعا ܒܬ ܥܒܕܚ ܢܝ ܩܕܡܝܐ ܦܠܓܐ ܕܡܙܠܐ ܝܠܗ ܦܠܓܐ ܕrevolution، ܡܫܚܠܦܢܗ ܥܠ radian ܒܬ ܗܘܢܐ ܒܘܬ 2 pi، ܦܠܛܐ ܠܢ ܚܕ رقم تقريبا 3.14. ܗܕܝܐ ܒܥܝ ܡܢܢܝ ܣܘܪܗܒܐ ܕܙܘܝܬܐ ܡܨܥܕܝܐ، omega average ܝܠܗ delta theta ܥܠ delta t، معنى ܕܝܗ 3.14 ܥܠ 10، ܘܦܠܛܐ ܠܢ تقريبا 0.314 radian ܥܠ second. ܐܢܐ سؤال ܕوزاري ܝܠܗ، ܗܪ ܥܝܢܐ ܪܫ ܕܗܘ سؤال ܒܫܪܚ ܠܗ، ܬܐ ܫܪܝܐ، ܐܦ ܐܢܝ ܝܠܗ ܐܣܝܪ̈ܐ ܒܗܘ سؤال. ܐܝܬܠܝ ܟܘܝܐ ܠܗ ܣܘܪܗܒܐ ܚܛܝܐ V، ܝܠܗ ܪܚܩܘܬܐ ܕܩܛܥ ܠܗ ܓܘܫܡܐ ܡܙܝܥܢܐ ܡܢ ܓܘ ܡܬܚܐ ܙܒܢܝܐ ܡܬܚܡܐ، ܘܗܪ ܗܕܟ ܟܘܝܐ ܠܗ ܣܘܪܗܒܐ ܙܘܝܬܢܝܐ omega ܝܠܗ ܟܘܝܐ ܠܗ ܡܙܝܚܢܘܬܐ ܙܘܝܬܢܝܬܐ ܡܢ ܓܘ ܡܬܚܐ ܙܒܢܝܐ ܡܬܚܡܐ. ܓܘ ܕܐܘܐ سؤال ܕ6 ܐܚܪܢܐ، سؤال ܗܘܠ ܒܐܡܪܐ R ܝܗܘܐ ܠܟܠܝܗܝ ܢܘܩܙ̈ܐ ܕܕܘܠܒܐ ܣܘܪܗܒܐ ܙܘܝܬܢܝܐ ܝܬܐ، ܗܐ. ܐܟܐ ܒܝܢܘܟ ܐܝ ملاحظة. ܟܡܝܘܬܐ ܙܘܝܬܢܝܐ ܠܐ ܡܫܚܠܦܝ ܩܐ ܢܘܩܙܐ ܕܓܘܫܡܐ ܐܝܡܢ ܕܦܬܠܐ ܝܢܐ. ܗܡ ܡܐ ܡܫܚܠܦܝ؟ ܡܫܚܠܦܝ ܟܡܝܘܬܐ ܚܛܝܐ. ܟܡܝܘܬܐ ܚܛܝܐ ܒܣ ܐܢܝ ܒܝܢܝ ܡܫܚܠܦܝ. ܕܝܐ ܐܘܐ، ܓܘ ܕܐܘܐ سؤال ܣܥܬ ܗܘܠ ܒܐܡܪܐ سؤال ܕ6، ܡܐ ܝܠܗ ܡܬܚܐ ܣܢܝܩܐ ܠܩܛܒܐ ܕܪܦܦܐ ܓܘ ܫܥܬܐ ܩܕ ܦܬܠ ܒܙܘܝܬܐ ܐܝ ܙܘܝܬܐ 4 point تقريبا 00 راديان. ܒܥܐ ܡܢܢ ܡܬܚܐ ܣܢܝܩܐ، ܡܬܚܐ ܙܒܢܝܐ، ܝܥܢܝ delta t. ܐܬܝ ܟܠܝܗܝ ܕܐܢܝ ܕܩܕܪܢ نوع السؤال ܐܢ ܝܠܗ. طبعا ܩܐ ܪܦܦܐ، ܩܐ ܩܛܘܐ ܕܪܦܦܐ. ܐܓܕܢܐ سؤال ܟܠܝܗܝ ܕܐܢܝ ܒܫܩܠܬܝ ܩܕܡܝܐ ܩܐ ܚܕ revolution، ܩܐ revolution، ܚܕ revolution كامل ܡܢ ܕܐܟܝ ܩܐ ܪܦܦܐ. ܐܕܝܐ ܐܘܐ ܪܦܦܐ ܐܢ ܙܝܥ ܡܢ 12 ܘܐܕܐ ܡܢܕܪܫ ܠ12، معناه ܕܝ delta t ܝܠܗ ܟܡܐ؟ ܝܠܗ 60 second. ܘܐܝ ܦܝܫܬܐ ܟܡܐ rev؟ ܝܠܗ ܚܕ rev. ܐܬܝ ܩܐ ܟܠܝܗܝ ܒܫܩܠܬܝ ܬܢܬܢ ܩܐ ܚܕ rev ܝܠܗ ܡܐ ܡܢܕܝ؟ 60 second. ܘܚܕ rev ܝܠܗ ܡܐ معناه ܕܝܗ؟ 6.28. 6.28، ܝܥܢܝ ܬܪܝ pi ܝܠܗ. ܐܕܝܐ ܐܝܬܠܢ ܒܕܐܘܐ، ܡܕܡ ܕܐܝܐ ܩܡ ܦܠܛܢܐ، ܩܡ ܝܕܥܢܐ، ܘܐܝܐ ܐܟܐ second ܝܠܗ، delta t ܝܠܗ delta theta، ܐܚܢܝ، عفوا، omega ܝܠܗ delta theta ܥܠ delta t. ܐܕܝܐ ܒܣ ܡܥܘܕܚ ܠܗ، ܐܟܐ ܐܝܬܠܢ 6.28، ܡܥܘܕܬܐ ܒܘܬ ܥܠ 60، ܦܠܛܐ ܠܢ ܐܝ رقم، 0.1047 راديان ܥܠ second. ܐܝܐ omega ܝܠܗ ܣܬܝܬܐ، ܐܡܪܢ omega ܟܡܝܘܬܐ ܦܬܠܬܢܝܐ ܝܠܗ ܣܬܝܬܐ. ܐܕܝܐ omega ܩܡ ܦܠܛܢܐ، ܐܝܡܢ ܕܗܘܝܐ delta theta 4 pi، معناه ܕܝ omega ܣܬܝܬܐ ܝܠܗ، omega ܐܢ ܦܘܠܛܠܗ ܐܝܐ ܝܠܗ، ܦܐ delta t ܦܝܫܐ delta theta ܥܠ omega، ܦܝܫܐ 4 ܥܠ 0.1، ܦܠܛܐ ܠܝ تقريبا 38.2. ܗܪ ܗܕܟ ܐܝܬܠܢ ܐܘܐ ܐܢܐ ܚܕ سؤال ܕوزاري ܒܫܪܝܬܘܢ ܠܗ ܪܫܐ ܕܝܗ، ܗܪ نفس ܕܐܘܐ، ܡܬܕܝ ܠܫܪܝܐ، ܐܢ ܗܪ تقريبا ܚܕ حل ܐܝܬܠܗ. ܐܓܝܠܘܬܐ ܙܘܝܬܢܝܬܐ، alpha. ܡܐ ܝܠܗ alpha؟ Alpha ܝܠܗ ܡܨܥܐ ܙܒܢܝܐ ܠܫܘܚܪܦܐ ܣܘܪܗܒܐ ܙܘܝܬܢܝܐ، ܘܚܕܝܘܬܐ ܕܡܫܚܬܐ ܝܠܗ ܡܐ؟ ܝܠܗ راديان ܥܠ second مربع. ܘalpha ܐܟܐ ܝܠܗ ܡܐ ܡܢܕܝ؟ Alpha average كمعدل ܡܦܠܛܚ ܠܗ ܝܠܗ ܡܐ؟ Delta omega ܥܠ delta t، ܘܝܠܗ يساوي omega final ܒܣܪ omega initial ܥܠ، ܡܢ ܚܕܝܘܬܐ ܕܝܗ ܝܠܗ راديان ܥܠ second مربع. ܘܡܨܚ ܐܡܪܚ omega final، ܕܗܕܟܐ ܡܚ ܡܦܠܛܚ ܠܗ ܐܘܐ ܩܢܘܢ، ܝܠܗ omega initial ܝܬܪ alpha delta t. ܐܕܝܐ ܐܝܬܠܢ ܓܘ ܚܕ ܛܘܦܣܐ، مثال، ܗܘܠ ܝܗܒܠܢ، ܐܢ ܐܡܪܢ ܟܠܝܗܝ ܕܐܢܝ، ܒܣ ܐܝ ملاحظة ܗܘܝܐ ܩܡ ܒܠܘܟܘܢ. ܐܢ ܐܡܪܢ ܓܘܫܡܐ ܡܫܘܪܐ ܠܗ ܡܢ ܫܠܝܘܬܐ، معناه ܕܝܗ omega initial ܝܠܗ 0. ܗܕܝܐ ܠܐ ܝܠܗ ܐܡܪܢ ܡܢ ܫܠܝܘܬܐ، ܐܝܬܠܢ omega initial، ܐܝܬܠܢ ܗܘܠܝ ܠܢ omega، ܗܪ ܗܕܐ final، ܘܙܒܢܐ ܗܘܠܝ ܠܢ 3.5. ܡܐ ܝܠܗ ܡܨܥܐ ܕܐܓܝܠܘܬܐ؟ Alpha ܝܠܗ delta omega ܥܠ delta t، ܒܣ ܡܥܘܕܚ omega final ܒܣܪ omega، ܡܥܘܕܚ ܠܗ ܦܠܛܐ ܠܢ تقريبا 2 راديان ܥܠ second. ܐܢܐ ܒܫܪܝܬܘܢ ܠܗ، ܐܢܐ ܫܪܪܝܬܐ ܒܫܪܝܬܘܢ ܠܗ. ܐܝܬܠܝ ܐܝܐ ملاحظة ܪܒܐ مهم ܝܠܗ، ܐܚܪܢܐ ܓܘ ܕܐܘܐ ܪܫܡܐ. ܐܝܡܢ ܕܗܘܐ ܠܝ ܚܕ ܓܘܫܡܐ ܕܦܬܐ، لأنه ܫܩܠܢ ܟܡܐ ܢܘܩܙ̈ܐ ܡܢ ܕܝܗ، مثلا ܐܢܐ ܬܪܝ ܢܘܩܙ̈ܐ ܫܩܝܠܐ. ܗܘܝܐ ܩܡ ܒܠܘܟܘܢ، ܐܝܡܢ ܕܦܬܐ، ܐܢܐ ܙܘܥܐ ܝܠܗ ܙܘܥܐ ܚܘܕܪܢܝܐ، معناه ܕܝܗ ܒܬ ܗܘܐ ܠܝ ܟܡܝܘܬܐ ܡܫܢܝܢܐ ܘܗܪ ܗܕܟ ܐܝܬܠܝ ܟܡܝܘܬܐ ܦܬܠܬܢܝܐ. ܟܠܝܗܝ ܕܐܢܝ ܟܡܝܘܬܐ ܦܬܠܬܢܝܐ ܩܐ ܐܘ ܓܘܫܡܐ، ܩܐ ܟܠܝܗܝ ܢܘܩܙ̈ܐ ܕܓܘܫܡܐ ܝܠܗܝ ܣܬܝܬܐ، ܠܐ ܫܚܠܦܝ. ܝܠܗ ܡܐ؟ ܝܠܗ ܣܬܝܬܐ، ܝܠܗ ثابت، ܠܐ ܫܚܠܦܝ. ܡܢܝ ܫܚܠܦܝ ܝܢܐ؟ ܟܡܝܘܬܐ ܡܫܢܝܢܐ، ܟܡܝܘܬܐ ܡܫܢܝܢܐ. ܝܥܢܝ ܡܐ؟ ܝܥܢܝ V ܡܫܚܠܦܐ، R ܡܫܚܠܦܐ، ܐܢܐ ܡܫܚܠܦܝ، ܐܝ ܡܫܚܠܦܝ، ܒܣ ܐܢܐ ܐܟܐ ܟܡܝܘܬܐ ܦܬܠܬܢܝܐ ܠܐ ܫܚܠܦܝ. ܦܐ ܩܐ ܒܘܬ ܗܕܟ ܐܟܐ ܡܐ ܐܝܬܠܝ؟ R، ܘܗܪ ܗܕܟ V، ܘܗܪ ܗܕܟ ܐܢ ܗܘܐ ܠܢ A، ܐܢܐ ܡܫܚܠܦܝ. ܗܡܐ ܐܢܐ ܐܚܪ̈ܢܐ ܟܡܝܘܬܐ ܦܬܠܬܢܝܐ، ܐܢܐ ܠܐ ܡܫܚܠܦܝ. ܡܐ ܝܠܗ معناه؟ ܝܥܢܝ delta theta ܕA ܝܠܗ theta ܕB، omega A ܝܠܗ omega B، ܘܠܐ B مثلا ܟܠ ܪܒܐ ܢܘܩܙ̈ܐ ܫܩܘܠܐ ܝܢܐ. ܘalpha ܙܐ ܗܪ ܝܠܗ ܗܕܐ، ܝܠܗ ܣܬܝܬܐ. ܒܠܝܓܐ R ܕA ܝܠܗ ܒܘܫ ܓܘܪܬܐ ܡܢ R ܕB، ܘܗܪ ܗܕܐ V ܕA ܝܠܗ ܒܘܫ ܓܘܪܬܐ ܡܢ V، ܘܗܪ ܗܕܐ A ܕA، A total، عفوا، A t ܡܓܝܫܢܬܐ ܝܠܗ ܒܘܫ ܓܘܪܬܐ. ܩܕ ܐܝ ܩܡܘ ܓܪܓ omega ܐܢ ܟܡܝܘܬܐ ܦܬܠܬܢܝܐ ܗܘܝ ܣܬܝܬܐ؟ ܩܕ ܓܘܫܡܐ ܢܛܪ ܐܣܟܝܡܐ ܕܝܗ، ܩܕ ܦܐܫ ܢܛܝܪܐ ܐܣܟܝܡܐ ܕܓܘܫܡܐ. ܐܢܐ ܬܩܠܝܬ̈ܐ ܦܠܝܦܬܐ ܡܢ ܠܒܘܟ ܡܚܫܡܘܟ ܡܐ ܝܠܗ ܬܩܠܝܬܐ، ܘܠܒܐܡܪܐ ܙܘܥܐ ܦܬܠܬܢܝܐ ܓܘ ܬܩܠܝܬܐ، ܐܝܡܢ ܕܗܘܐ ܠܝ ܙܘܥܐ ܦܬܠܬܢܝܐ ܒܐܓܝܠܘܬܐ ܡܛܟܣܐ ܣܬܝܬܐ، ܘܗܪ ܗܕܟ ܙܘܥܐ ܚܛܝܐ ܒܐܓܝܠܘܬܐ ܣܬܝܬܐ. ܐܢܐ تقريبا ܗܘ ܫܩܝܠܐ، ܡܐ ܝܐܡܪ، ܒܣ ܒܕܠ ܡܐ ܡܬܢܐ. ܘܩܕܡܝܬܐ ܐܡܪܢ omega final ܝܠܗ omega initial ܝܬܝܪ alpha delta T. ܐܟܐ ܒܕܠ ܕ-omega ܐܝܬܠܝ V، ܘܒܕܠ ܐܟܐ V ܝܠܗ، ܘܒܕܠ ܕ-alpha ܡܐ ܐܝܬܠܢ؟ ܐܝܬܠܢ A، ܐܝܬܠܢ ܥܩܝܠܘܬܐ. ܩܢܘܢ ܬܪܝ، delta theta ܝܠܗ omega initial delta ܝܬܝܪ ܚܕ ܥܠ ܬܪܝ alpha delta T ܡܪܒܥܬܐ. ܒܕܠ ܕ-theta ܡܬܒܚ ܢܝ X، ܘܒܕܠ ܕ-omega ܐܡܪܢ V ܝܠܗ، ܘܒܕܠ ܕ-alpha ܟܠ ܕܐܢܝ ܝܠܗ A. Omega final ܡܪܒܥܬܐ ܝܠܗ omega initial ܡܪܒܥܬܐ ܝܬܝܪ ܬܪܝ alpha delta theta. Delta theta ܝܠܗ ܚܕ ܥܠ ܬܪܝ omega initial ܝܬܝܪ omega final delta T. ܐܢܐ ܝܠܗ ܬܘܩܠܝܬܐ، ܝܠܗ ܙܘܥܐ ܦܬܠܬܢܝܐ، ܐܢܐ ܝܠܗ ܙܘܥܐ ܡܫܢܝܢܐ ܝܢ ܙܘܥܐ ܚܛܝܐ. ܐܝܬܠܢ ملاحظات ܦܪܝܫ ܕܐܢܐ. ܡܐ ܝܠܗ ملاحظات ܕܐܢܐ؟ ܐܢܐ ملاحظات ܪܒܐ مهم ܝܠܗ ܡܫܪܚ سؤال. ܚܕ، ܐܝܡܢ ܕܐܡܪܚ ܢܝ ܡܢ ܫܠܝܘܬܐ ܡܫܘܪܐ ܝܠܗ ܓܘܫܡܐ، ܡܥܢܐ ܕܝܗ omega initial ܘV ܝܠܗ ܟܡܐ؟ 0. ܘܐܢ ܐܡܪܚ ܢܝ ܐܢ ܓܘܫܡܐ ܟܠܐ، ܐܢ ܟܠܐ، ܡܙܝܥ ܠܗ ܘܣܪܗܒܐ ܕܝܗ ܒܨܪ ܘܗܠ ܟܠܐ، omega final V final ܝܠܗ 0. ܓܘ ܣܪܗܒܬܐ ܟܠ ܥܕܢܐ alpha ܝܠܗ ܣܝܘܡܬܐ ܘܗܪ ܗܕܟ A ܝܠܗ ܣܝܘܡܬܐ. ܘܓܘ ܢܝܚܬܐ alpha ܝܠܗ ܓܠܣܬܐ. ܘalpha ܬܪܨܐ ܠܢ ܡܢ ܫܘܚܠܦܐ ܕܣܪܗܒܐ. ܘܓܘ ܕܐܘܐ ܛܘܦܣܐ ܗܘܠ ܒܐܡܪܐ ܐܢ ܩܛܥܐ ܕܘܠܒܐ ܕܪܕܝܬܐ ܩܠܝܒܬܐ 11 راديان، 11 راديان، ܝܥܢܝ ܝܠܗ delta theta ܓܘ ܡܬܚܐ ܐܟܐ ܝܠܗ delta T. ܡܐ ܝܠܗ ܥܩܝܠܘܬܐ ܙܘܝܬܢܝܬܐ؟ ܒܥܝ ܡܢܢ alpha. ܐܢ omega ܦܝܫܐ ܟܡܐ، ܐܢ ܟܡܐ ܗܘܐ ܠܢ omega، ܐܢ omega ܗܘܝܐ 2 راديان ܥܠ second. ܐܝܡܢ ܕܗܘܐ ܠܝ omega ܗܘܝܐ 2 راديان ܥܠ second. ܐܚܢܢ ܡܢ ܐܟܐ قوانين ܡܓܒܚ ܚܕ قانون ܐܢܐ ܟܠܝܗܝ ܐܕܝܢܐ ܓܘܝܗܝ. ܐܝܬܠܢ ܗܘ ܚܕ قانون ܕܝܐܡܪ delta theta ܝܠܗ omega initial delta T ܝܬܝܪ alpha delta T ܡܪܒܥܬܐ. ܟܠܝܗܝ ܐܢܐ ܗܘܠ ܐܝܬܠܢ ܒܣ ܡܥܘܕܚ ܫܘܦܐ ܒܚܠܛܐ ܠܢ تقريبا alpha 3.5 راديان ܥܠ second. ܗܪ ܗܕܟ ܓܘ ܫܪܪܬܐ، ܓܘ ܕܐܗܐ ܫܪܪܬܐ، ܗܘܠ ܝܗܒܠܢ ܓܘ ܕܐܢ ܚܕ ܕܘܠܒܐ ܕܚܕ ܪܕܝܬܐ ܛܠܬܐ، ܗܘܠ ܝܗܒܠܢ ܓܘ ܕܐܗܐ سؤال ܗܘܠ ܒܐܡܪܐ ܐܢ ܗܘܝܐ ܥܩܝܠܘܬܐ ܙܘܝܬܢܝܬܐ ܕܐܗܐ ܕܘܠܒܐ، ܗܘܠ ܝܗܒܠܢ ܐܝܐ 22.4 راديان. ܘܗܪ ܗܕܟ ܗܘܠ ܒܐܡܪܐ ܡܫܘܪܐ ܠܗ ܕܘܠܒܐ ܦܬܠܬܐ ܒܣܪܗܒܐ، ܣܪܗܒܐ ܕܝܗ ܗܕܟܐ ܝܠܗ، ܝܠܗ 108 راديان ܥܠ second. ܘܐܟܐ ܗܘܠ ܒܐܡܪܐ ܟܡܐ ܝܠܗ، ܟܡܐ ܦܐܫ ܣܪܗܒܐ، ܟܡܐ ܦܝܫܐ ܣܪܗܒܐ ܒܬܪ ܬܠܬܐ ܕܘܪܝܬܐ، ܝܥܢܝ ܬܠܬܐ ܦܬܠܝܬܐ. ܐܢ delta theta ܦܝܫܐ 3 rev، 3 rev ܡܥܢܝܐ ܕܝܗ 3 ܒܘܬ 2 pi ܦܝܫܐ 6 pi، ܓܪܓ ܩܕܡܝܐ ܐܝܐ ܡܫܚܠܦܚ ܠܗ، ܘܕܠܐ pi ܝܠܗ 3.4 ܣܒܒ ܦܠܛܐ ܠܝ ܐܘ ܡܢܝܢܐ. ܐܕܝܐ ܒܥܝ ܡܢܢ، ܐܕܝܐ ܗܘܠ ܒܐܡܪܐ ܦܠܛ ܠܝ omega final. ܐܢܐ ܐܟܐ ܐܪܒܥܐ قوانين ܚܙܝ، ܐܝܡܢ ܐܢܐ ܟܠܝܗܝ ܗܘܠ ܓܘ ܕܝܗ ܦܝܫܐ ܚܕ مجهول ܡܛܒܩܬ ܚܕ ܢܘܢ ܒܚܙܝܐ omega final ܡܪܒܥܬܐ ܝܠܗ omega initial ܡܪܒܥܬܐ ܝܬܝܪ ܬܪܝ alpha delta theta. ܐܕܝܐ ܒܣ omega final ܝܠܗ مجهول، ܡܥܘܕܚ ܫܘܦ ܕܐܢܐ omega final ܦܝܫܐ ܥܩܪܐ ܕܐܘ ܟܡܝܘܬܐ ܚܙܐ ܦܝܫܐ ܟܡܐ، ܫܩܠܬ ܥܩܪܐ ܕܝܗ ܦܠܛܐ ܠܝ 31 راديان ܥܠ second. ܐܚܪܝܐ ܗܘܠ ܐܡܝܪܐ ܟܡܐ ܝܠܗ ܙܒܢܐ، ܒܬ ܐܡܪ ܙܒܢܐ ܝܠܗ، طبعا alpha ܝܠܗ delta omega ܥܠ، ܡܥܢܝܐ ܕ delta T ܝܠܗ delta omega ܥܠ alpha، ܒܣ ܡܥܘܕܚ ܠܗ ܐܢܐ ܟܠܝܗܝ ܗܘܠ ܐܝܬܠܢ ܦܠܛܐ ܠܢ 0.9 second. ܐܝܬܠܢ ܓܘ ܬܢܝܬܐ ܕܣܗܡܐ ܕܚܕ، ܚܕ، ܐܟܐ ܫܝ ܗܪ ܗܘܠ ܛܠܝܒܐ ܡܢܢ ܟܠܝܗܝ معلومات ܗܘܠ ܝܗܒܠܢ، ܗܘܠ ܒܐܡܪܐ ܦܠܛ ܠܝ alpha. Alpha ܝܠܗ omega final ܒܨܪ omega initial ܥܠ ܡܐ ܡܢܕܝ؟ ܥܠ delta T. ܒܣ ܡܥܘܕܚ ܢܝ، ܒܣ تعويض ܝܠܗ، ܟܠܝܗܝ معلومات ܗܘܠ ܐܝܬܠܢ مباشر ܝܠܗ، ܦܐ ܦܠܛܐ ܠܢ تقريبا 0.3. ܗܕܝܐ ܗܪ ܗܕܟ سؤال ܕܚܡܫܐ، ܗܪ ܗܕܟ سؤال ܕܚܡܫܐ. ܐܦ ܗܘ ܟܠܝܗܝ معلومات ܗܘܠ ܝܗܒܠܢ، ܒܣ ܗܘܠ ܒܐܡܪܐ ܦܠܛ ܠܝ omega final، omega final ܒܥܝ ܡܢܢ. ܐܕܝܐ ܐܝܬܠܢ ܬܢܝܬܐ ܕܦܣܘܩܐ، ܡܨܚ ܢܝ ܐܘܐ ܚܕ سؤال ܕܬܢܝܬܐ ܕܦܣܘܩܐ، سؤال ܕ7، ܡܨܚ ܫܪܚ ܓܘ ܕܐܘܐ سؤال، ܗܘܠ ܝܗܒܠܢ ܟܠܝܗܝ معلومات، omega initial، omega final، ܐܘ ܐܡܝܪܐ ܡܢ ܫܠܝܘܬܐ، ܝܥܢܝ 0 ܝܠܗ، ܘܗܪ ܗܕܟ ܘܠܝ ܕܠܬܐ ܐܬܝ، ܘܒܐܡܪܢ partly alpha، ܐܦ ܗܘ مباشر ܝܠܗ ܗܢܐ ܚܕ قوانين، ܛܒܩܢ ܚܕ ܡܢܗ مباشر، ܕܐܡܪܚ ܐܚܢܝ ܕܠܬܐ ܐܠܦܐ ܝܠܗ omega final ܒܣܪ omega ܥܠ ܕܠܬܐ ܦܠܛܐ ܠܢ ܐܠܦܐ ܫܘܪܝܐ. ܚܪܝܐ ܒܥܝܐ ܡܢܢ ܒܐ ܗܘ ܐܡܝܪܐ partly ܙܘܝܬܐ ܕܬܠܬܐ. ܕܐܡܪܚ ܙܘܝܬܐ ܕܬܠܬܐ ܝܠܗ ܕܠܬܐ ܬܝܬܐ ܝܠܗ ܦܠܓܐ ܕomega initial ܝܬܪ omega final ܒܘܬ ܕܠܬܐ t. ܘܗܕܝܐ ܒܫܒܩܚ ܠܘܟܘܢ ܫܠܡܐ ܘܕܗܘܝܬܘܢ ܒܣܝܡ̈ܐ ܪܒܐ ܠܡܫܡܥܬܐ.